କର୍ତ୍ତବ୍ୟ ପ୍ରଦାନ କରିବେ ରାଜ ଦରବାରର ମଧ୍ୟରେ। ମହାରାଜ ବରାହଙ୍କର ଜୟ ହେଉ। ବିଜୟ ଭବ। ମହାରାଜ, ଆଜକା ମୋର ଲାଗି ଗୁଟେ ସୌଭାଗ୍ୟ ଦିନ ଥିଲା ମହାରାଜ। ମୁଇଁ କେବେ ମହାରାଜ ଥରେ ସ୍ୱପ୍ନରେ କଳ୍ପନା କରିଥିଲି ଯେ ମହାରାଜ ମରାସୁର କେଭେ ମତେ ନିମନ୍ତ୍ରଣ କରବେ ତାଙ୍କର ଦରବାରକେ, ଜମ୍ମୁ ଦ୍ୱୀପକେ କେଭେ ଥରେ ନିମନ୍ତ୍ରଣ କରବେ, ତାଙ୍କର ରାଜପ୍ରାସାଦ ଥରେ ମୁଇଁ ବୁଲିକରି ଆସମି, ତାଙ୍କର ରାଜ୍ୟ ଥରେ ବୁଲିକରି ଆସମି। ଆଉ ମହାରାଜ, ଆଇଜ ମତେ ସେ ସୁଯୋଗ ଅଉର ସୌଭାଗ୍ୟ ମିଲଲା, ଯେତେବେଲେ ଆପଣଙ୍କର ଦୂତମାନେ ମହାରାଜ ମୋର ରାଜ୍ୟ ବୁଢ଼ା ଶଙ୍କର ରାଜ୍ୟକେ ଯାଇକରି ମତେ ନିମନ୍ତ୍ରଣ କଲେ, କହେଲେ, ମହାରାଜ ମରାସୁରଙ୍କର ଆଦେଶ ଅଛେ, ଆପଣ ଯାଇକରି ତାଙ୍କର ରାଜ୍ୟ ଓ ତାଙ୍କର ଦରବାରରେ ହାଜର ହେବେ ଏବଂ ଆପଣଙ୍କର ଆଦେଶ ଆଉ ଆପଣଙ୍କର ନିମନ୍ତ୍ରଣ ପାଇକରି ମହାରାଜ, ମୁଇଁ ଆଜି ଆପଣଙ୍କର ଦରବାରରେ ହାଜର ହୋଇଛେ ମହାରାଜ। ଆଉ ସେଇଥିର ଲାଗି ଫେର୍ ଥରେ ମୁଇଁ ଆପଣଙ୍କର ପାଖେ କୃତଜ୍ଞତା ଜ୍ଞାପନ କରୁଛେ ମହାରାଜ। ଆଜି ଇ ଦରବାର ମହାରାଜ ହଜାର ହଜାର ସଂଖ୍ୟାରେ ମହାରାଜ, ମୋର କେବେ କଳ୍ପନାର ବାହାରେ ଥିଲା ଯେ ହଜାର ହଜାର ସଂଖ୍ୟାରେ ମା ମାନେ ମାଉସୀ ମାନେ ଏଇ ଦରବାରରେ ଉପସ୍ଥିତ ହେବେ, ହଜାର ହଜାର ସଂଖ୍ୟାରେ ଏଇ ଅଞ୍ଚଳର ଜନସାଧାରଣ ଏଇ ଦରବାରରେ ଉପସ୍ଥିତ ହେବେ। ମୁଇଁ ଏତେ ବଡ଼ ଦରବାର ମହାରାଜ ମୋର ଜୀବନ ଭିତରେ, ଜୀବନ ଦଶା ଭିତରେ କେବେ ଦେଖି ନାଇଁ ପାରିତେ। ଏତେ ସଂଖ୍ୟାରେ ଦରବାରରେ ସମସ୍ତେ ଉପସ୍ଥିତ ହେଇଛନ୍। ମୁଇଁ ବୁଢ଼ା ଶଙ୍କର ଅଞ୍ଚଳ ତରଫରୁ ଆସିକରି ଆପଣଙ୍କର ଦରବାର ଓ ମଞ୍ଚରେ ଠିଆ ହେଇଛେ। ମୁଇଁ ସମସ୍ତଙ୍କୁ ଶୁଭେଚ୍ଛା ଆଉର ଅଭିନନ୍ଦନ ଜ୍ଞାପନ କରୁଛେ। ମହାରାଜ, ଆପଣ ଇ ଦରବାର ଚଲାବାର ଲାଗି ଅଚ୍ୟୁତ ଭାଇ ଭଳିଆ ଗୁଟେ ଯୋଗ୍ୟ ଲୋକକେ ଇ ଦରବାର ଚଲାବାର ଦାୟିତ୍ୱ ଦେଇଛନ୍। ଏବଂ ଯେନ୍ ଅତିଥିମାନଙ୍କୁ ଆଜି ନିମନ୍ତ୍ରଣ କରିଛନ୍, ରାଜକୀୟ ଅତିଥିମାନଙ୍କୁ, ମୋର ସାଙ୍ଗେ ଜଣେ 90 ବର୍ଷର ବୟସ୍କ ଲୋକ, ଯେ ଭାରତୀୟ ଜନତା ପାର୍ଟିର ପଦମ ଫୁଲ ଚିହ୍ନର ବାନା ଧରିକରି ସେତ୍କି ଦିନୁ କାହିଁ 70 ବରଷ ତଲୁ ନିଜର ଜୀବନକେ ସମର୍ପିତ କରିଥିଲେ, ଶ୍ରୀଯୁକ୍ତ ନବୀନ ମହାପାତ୍ର ବି ଆଜି ଆପଣଙ୍କର ଦରବାରରେ ଅତିଥି ହିସାବରେ ଉପସ୍ଥିତ ଅଛନ୍। ଆମର ଜଣେ ଭଉଣୀ ଅଲକା ପ୍ରଧାନ, ମାନନୀୟ ସରପଞ୍ଚ ମହୋଦୟା, ସେ ବି ଆଜି ଆପଣଙ୍କର ଗହଣ ରାଜକୀୟ ଅତିଥି ହିସାବରେ ଉପସ୍ଥିତ ଅଛନ୍। ଇନ ବିଜିତ ପ୍ରଧାନ ଜଣେ ସମାଜସେବୀ ଏବଂ ମହାରାଜ ତାଙ୍କର ଅଜା ଇ ଅଞ୍ଚଳର ସବୁଥିରୁ ପ୍ରଥମ କରି ବିଧାୟକ ଥିଲେ ମହାରାଜ, ସେ ବି ଆଜି ଆପଣଙ୍କର ନିମନ୍ତ୍ରଣ ପାଇକି ରାଜକୀୟ ଅତିଥି ହିସାବରେ ଉପସ୍ଥିତ ଅଛନ୍। ଏବଂ ସିଦ୍ଧିକାନ୍ତ ମିଶ୍ର ଭାଇ, ଯାହାର ଟେଲିଫୋନ ଫୋନ ଟିକେ ବାରମ୍ବାର ଯାଉଥିଲା, ସେ ବି ରାଜକୀୟ ଅତିଥି ମଞ୍ଚରେ ଅଛନ୍। ମୁଇଁ ମହାରାଜ ଆଜିର ଦରବାର ଆଉ ମଞ୍ଚକେ ମହାରାଜ ସବୁଥିରୁ ବିଶେଷ କଥା କହିଦେବା ଲାଗି ଚାହୁଁଛେ। ମୋର ପୁତୁରା ମହାରାଜ, ମୋର ପୁତୁରା, ତାର ନୁ ବେଶୀ ମୋର ଝିଆରୀ ତାର ସାମନାରେ ବି ବସିଛେ। ମତେ କହେଲା ଯେ ଆମର ଦରବାରକେ ଥରେ ଆସିକରି ହାଜର ହେବାରକେ ପଡ଼ବା। ମହାରାଜ, ମୁଇଁ ଦେଖିଲି କାହିଁ ବୁଢ଼ା ଶଙ୍କର ରାଜ୍ୟରୁ ଯିମି, ଏତେ ବି ଅଞ୍ଚଳ ଯିବାର ଅଛେ, ଏତେ ଦୂର ସମୁଦ୍ର ପାର ହେଇକରି ପହଞ୍ଚିମି କେନ୍ତା କରି? ଆର୍ ମୁଇଁ ଯିମି କି ନାଇଁ ଯିମି ସନ୍ଦେହ ଥିଲା, କିନ୍ତୁ ମୋର ଝିଆରୀ ଆଉ ପୁତୁରାର ସ୍ନେହ ଆଗ୍ରହ ଆଉ ଆପଣଙ୍କର ଆଦେଶ ନିର୍ଦ୍ଦେଶକେ ଶିରୋଧାର୍ଯ୍ୟ କରିକରି ଆଜକା ଆପଣଙ୍କର ଦରବାରରେ ହାଜର ହୋଇଛେ ମହାରାଜ। ଆଉ ମହାରାଜ, ଇନ ମୋର ପରିଚୟ ଯେତେବେଲେ ଅଚ୍ୟୁତ ଭାଇ ଦଉଥିଲେ ମହାରାଜ, କହୁଥିଲେ ଯେ ଗନ୍ଧମାର୍ଦ୍ଦନ ସୁରକ୍ଷା ଆନ୍ଦୋଳନର ପୁରୋଧା ମହାରାଜ। ଆଉ ମହାରାଜ, ମୁଇଁ ଆପଣଙ୍କୁ କହିଦେବା ଲାଗି ଚାହୁଁଛେ ମହାରାଜ, ମୋର ମନ ଭିତରେ କେବେ ସ୍ୱପ୍ନ ନାଇଁ ଥାଇ, ମୁଇଁ କେବେ ମନରେ ଭାବି ନାଇଁ ଥାଇ ଯେ ମୁଇଁ ରାଜନୀତି ଭିତରକେ ପ୍ରବେଶ କରମି, MLA ଟେ ହେମି, MP ଟେ ହେମି, କିମ୍ବା ରାଜନୀତିରେ ଆଗକେ ଯିମି ବୋଲିକରି ମହାରାଜ। ମହାରାଜ, 1980 ଦଶକର କଥା ମହାରାଜ, ଯେନ୍ ସମୟରେ ଇ ଦେଶରେ କଂଗ୍ରେସ ଦଳର ସରକାର ଥିଲା, ଓଡ଼ିଶାରେ ବି କଂଗ୍ରେସ ଦଳ ବସିଲା, ସେ ସମୟରେ ମହାରାଜ ଆମର ଗନ୍ଧମାର୍ଦ୍ଦନ ପାହାଡ଼ ମହାରାଜ, ଯେନ୍ ଗନ୍ଧମାର୍ଦ୍ଦନ ପାହାଡ଼ 97 କିଲୋମିଟର ବ୍ୟାପିକିରି ନୂଆପଡ଼ା, ବଲାଙ୍ଗୀର ଓ ବରଗଡ଼ ଜିଲ୍ଲାରେ ଅଛେ, ଯେନ୍ ଗନ୍ଧମାର୍ଦ୍ଦନ ପାହାଡ଼ରେ ମହାରାଜ ନରସିଂହନାଥ ଓ ହରିଶଙ୍କର ବୋଲିକିରି ଦୁଇଟା ସବୁଠାରୁ ବଡ଼ ତୀର୍ଥକ୍ଷେତ୍ର ଅଛେ, ଯେନ୍ ଗନ୍ଧମାର୍ଦ୍ଦନ ପାହାଡ଼ରେ ମହାରାଜ ଅଙ୍ଗ ନଦୀ ବରଗଡ଼ ଜିଲ୍ଲାରେ ଆଉ ସୁକତେଲ ନଦୀ ଇ ଅଞ୍ଚଳରେ ଯାଇକି ପ୍ରବାହିତ ହଉଛେ, ଯେନ୍ ଗନ୍ଧମାର୍ଦ୍ଦନ ପାହାଡ଼ରେ 2200 ପ୍ରକାର ଜଡ଼ିବୁଟି ଉଷୋକଷାର ଭଣ୍ଡାର ଭରିକିରି ଅଛେ, ସେ ଗନ୍ଧମାର୍ଦ୍ଦନ ପାହାଡ଼ରେ ଖଣି ଖୋଲିକିରି ସରକାର ଧ୍ୱଂସ କରବାର ଯୋଜନା କରିଥିଲା ମହାରାଜ। ଏବଂ ଆମେ ସେ ଅଞ୍ଚଳର ଲୋକମାନେ ନିଷ୍ପତ୍ତି ନେଲୁ, ଭାରତ ସରକାର ହଉ କି ଓଡ଼ିଶା ସରକାର ହଉ, ନରସିଂହନାଥ ମନ୍ଦିର ଆଉ ହରିଶଙ୍କର ମନ୍ଦିରକେ, ଇ ଭଳିଆ ଗୁଟେ ପ୍ରାକୃତିକ ପରିବେଶକେ, ଝରଣା, ନଦୀ, ନାଲା, ଇ ଭଳିଆ ଦୁର୍ଲଭ ସମ୍ପତ୍ତିକେ ଆମେ ଧ୍ୱଂସ କରି ନାଇଁ ଦଉ। ଆଉ ମହାରାଜ, ତାର ବିରୁଦ୍ଧରେ 8 ବର୍ଷ ଧରି ଗୁଟେ ଲମ୍ବା ସମୟ ଆନ୍ଦୋଳନ ଚାଲଲା ମହାରାଜ। ଆଉ ଶେଷରେ ମହାରାଜ, ଭାରତ ଆଲୁମିନିୟମ କମ୍ପାନୀ, ବାଲକୋ କମ୍ପାନୀ 52 କୋଟି ଟଙ୍କା ଖର୍ଚ୍ଚ କରିକିରି ତାର ଘର ଦୁଆର, ରେଲୱେ ଲାଇନ, ଲୁପ୍ ଲାଇନ ବନେଇ ସାରିଥିଲା ନା ମହାରାଜ। 8 ବର୍ଷ ଲଢ଼େଇ ଆଉ ଆନ୍ଦୋଳନ ଆଉ ସେ ଅଞ୍ଚଳର ଲୋକମାନଙ୍କର ଲଢ଼ବାର କାରଣରୁ ଫେର ସରକାର କହଲା, ବାଲକୋ କମ୍ପାନୀକେ ମୁଇଁ ୱିଥଡ୍ର କରି ନେଇ ଯାଉଛେ। ଆଉ ସେ ବାଲକୋ କମ୍ପାନୀ ଗନ୍ଧମାର୍ଦ୍ଦନ ପାହାଡ଼ ଛାଡ଼ିକି ଭାଗିଗଲା ମହାରାଜ। ଆଉ ଯଦି ସେ ଅଞ୍ଚଳରେ ଲୋକମାନେ ଆନ୍ଦୋଳନ ନାଇଁ କରିଥିତେ ମହାରାଜ, ଗନ୍ଧମାର୍ଦ୍ଦନ ପାହାଡ଼, ନରସିଂହନାଥ ହରିଶଙ୍କରକେ ବଞ୍ଚାବାର ଲାଗି, ହୁଏତ ବାଲକୋ କମ୍ପାନୀ ଆଜି ଦିନରେ ମହାରାଜ ନରସିଂହନାଥ ହରିଶଙ୍କର ମନ୍ଦିର, ଗନ୍ଧମାର୍ଦ୍ଦନ ପାହାଡ଼କେ ଧ୍ୱଂସ କରି ଦେଇଥିଲା ମହାରାଜ। ଆଉ ଗୁଟେ ସବୁଥିରୁ ବଡ଼ କଥା ମହାରାଜ, ଆପଣ ଜାନିଛନ୍ ମହାରାଜ, ଆପଣଙ୍କର ଛୋଟ ଭାଇ ମୂଷିକ ଦୈତ୍ୟ ଗନ୍ଧମାର୍ଦ୍ଦନ ପାହାଡ଼ ଭିତରେ ଅଛନ୍। ଆଉ ଆମେ ଚାହିଁଲୁ ଆପଣଙ୍କର ଛୋଟ ଭାଇ ମୂଷିକ ଦୈତ୍ୟ ଯେନ୍ ଗନ୍ଧମାର୍ଦ୍ଦନ ପାହାଡ଼ ଭିତରେ ଲୁକିକିରି ଅଛନ୍, ଯଦି ଗନ୍ଧମାର୍ଦ୍ଦନ ପାହାଡ଼ ଧ୍ୱଂସ ହେଇଯିବା, ମୂଷିକ ଦୈତ୍ୟ ଯଦି ପାହାଡ଼ ଭିତରୁ ବାହାରି ଆସବେ, ବେଲେ ଭଗବାନ ବିଷ୍ଣୁ ଯେ ବିଲେଇ ରୂପରେ ନରସିଂହନାଥ ମନ୍ଦିରରେ ପୂଜା ପାଉଛନ୍, ସେ ଉଭା ହେଇକିରି ଆପଣଙ୍କର ଭାଇ ମୂଷିକ ଦୈତ୍ୟକେ ସେନ ବଧ କରବାର ଲାଗି ଜୁଗିଛନ୍ ନରସିଂହନାଥରେ ମହାରାଜ। ସେଇଥିର୍ ଲାଗି ମହାରାଜ, ଆପଣଙ୍କର ଭାଇକେ ସୁରକ୍ଷା ଦେବାର ଲାଗି, ଆପଣଙ୍କର ଭାଇଙ୍କର ଜୀବନକେ ସୁରକ୍ଷା ଦେବାର ଲାଗି ଗନ୍ଧମାର୍ଦ୍ଦନ ପାହାଡ଼ର ସୁରକ୍ଷାର ଲଢ଼େଇ ଆଉ ଆନ୍ଦୋଳନରେ ଆମେ ସାମିଲ ହେଲୁ ମହାରାଜ। ଆଉ ଆଜି ବି ଆପଣଙ୍କର ଭାଇ ସେନ ସୁରକ୍ଷିତ ଅଛନ୍। ଆପଣ ବି ଜାନିଛନ୍ ମହାରାଜ, ସେ ଦିନର କଥା, ଯେନ୍ ଦିନେ ଆପଣଙ୍କର ଭାଇ ମୂଷିକ ଦୈତ୍ୟ ଦେବତା, ଦାନବ ସମସ୍ତଙ୍କର ଉପରେ ତାଙ୍କର ରାଜୁତି ଚଲେଇଥିଲେ ଏବଂ ଭଗବାନ ବିଷ୍ଣୁ ନିଷ୍ପତ୍ତି ନେଲେ ମୂଷିକ ଦୈତ୍ୟକେ ସେ ବଧ କରବେ। ଏବଂ ମାରବାର ଲାଗି ଯେତେବେଲେ ଆପଣଙ୍କର ଭାଇ ମୂଷିକ ଦୈତ୍ୟକେ ଭଗବାନ ବିଷ୍ଣୁ ଦୌଡ଼ାଲେ ମାରବାର ଲାଗି, ଆପଣଙ୍କର ଭାଇ ଦୌଡ଼ି ଦୌଡ଼ି ଭାଗୁଥିଲେ। ଏବଂ ଯେତେବେଲେ ଆପଣଙ୍କର ଭାଇ ମୂଷିକ ଦୈତ୍ୟ ମୂଷା ରୂପ ହେଇକିରି ଭାଗଲେ, ଫେର ଭଗବାନ ବିଷ୍ଣୁ ମହାରାଜ ବିଲେଇ ରୂପ ହେଇକିରି ଦୌଡ଼ାଲେ। ଏବଂ ଆପଣଙ୍କର ଭାଇ ମୂଷିକ ଦୈତ୍ୟ ସିଧା ଯାଇକିରି ଗନ୍ଧମାର୍ଦ୍ଦନ ପାହାଡ଼ର ତଲକେ ଗଲେ ଏବଂ ଗନ୍ଧମାର୍ଦ୍ଦନ ପାହାଡ଼କେ କହେଲେ, "ହେ ଗନ୍ଧମାର୍ଦ୍ଦନ ମାତା, ମୋର ଜୀବନ ବିପନ୍ନରେ ଅଛେ, ମତେ ତୁଇ ଟିକେ ସୁରକ୍ଷା ଦେ।" ଆଉ ମହାରାଜ, ଗନ୍ଧମାର୍ଦ୍ଦନ ମାତା ଫାଟି ପଡ଼ଲେ, ଆଉ ସେ ଭିତରକେ ଆପଣଙ୍କର ଭାଇ ମୂଷିକ ଦୈତ୍ୟ ପଶିଗଲେ। ଯେତେବେଲେ ଫେର ଭଗବାନ ବିଷ୍ଣୁ ବିଲେଇ ରୂପରେ ଆସଲେ, ଗନ୍ଧମାର୍ଦ୍ଦନ ପାହାଡ଼କେ କହେଲେ, "ତୁଇ କାହାକେ ଆଶ୍ରା ଦେଇଛୁ? ଗୁଟେ ରାକ୍ଷସକେ, ଯେନ୍ ରାକ୍ଷସ ଦେବତା ଆଉ ଦାନବ ପ୍ରତି ଅତ୍ୟାଚାର କରୁଛେ, ତାକେ ମାରବାର ଆଉ ବଧ କରବାର ଲାଗି ମୁଇଁ ଆସୁଥିଲା ବେଲକେ ତୁଇ ତାହାକେ କାହିଁକି ରକ୍ଷା ସୁରକ୍ଷା ଦେଇଛୁ? ଆଉ ତୁଇ ଗନ୍ଧମାର୍ଦ୍ଦନ ପାହାଡ଼ ଭିତରୁ ତାହାକେ ବାହାର କରିଦେ।" ଗନ୍ଧମାର୍ଦ୍ଦନ ମାତା ଠିଆ ହେଇକି ଯୁଡ଼ା ହାତ କଲେ। ଭଗବାନ ବିଷ୍ଣୁକେ କହେଲେ, "ଭଗବାନ, ମୁଇଁ ତ ନାଇଁ ଜାନି ସେ ରାକ୍ଷସ ହେ ବୋଲି। ମୁଇଁ ତାହାକେ ଆଶ୍ରୟ ଦେଇ ସାରିଛେଁ ଏବଂ ଥରେ ମୁଇଁ ଯାହାକେ ଆଶ୍ରୟ ଦେଇଛେଁ, ଯଦି ମୁଇଁ ଇହାଚିନି ଫେର ମୋର୍ ଘରୁ ତାହାକେ ବାହାର କରମି, ବେଲେ ଧର୍ମ ନାଇଁ ସହେ। ହେଥିର୍ ଲାଗି ହେ ପ୍ରଭୁ, ହେ ଭଗବାନ ବିଷ୍ଣୁ, ମତେ ଟିକେ କ୍ଷମା କରୁନ୍ ଆଉ ଆପଣ ଇନେ ଅପେକ୍ଷା କରୁନ୍। ଯେନ୍ ଦିନେ ମୂଷିକ ଦୈତ୍ୟ କେତେ ଦିନ ତକ୍ ମୋର୍ ପାହାଡ଼ ଭିତରେ ଲୁକିକିରି ରହବା, ଯେନ୍ ଦିନେ ମୂଷିକ ଦୈତ୍ୟ ଗନ୍ଧମାର୍ଦ୍ଦନ ପାହାଡ଼ ଭିତରୁ ବାହାରିକିରି ଆସବା, ଆପଣ ତାହାକେ ବଧ କରବେ, ଆପଣ ଇନେ ଅପେକ୍ଷା କରୁନ୍।" ଆଉ ମହାରାଜ, ହେତ୍କି ଦିନୁ କେତେ ଯୁଗ ହେଇଗଲା ମହାରାଜ, ମୂଷିକ ଦୈତ୍ୟ ଗନ୍ଧମାର୍ଦ୍ଦନ ପାହାଡ଼ ଭିତରେ ଅଛନ୍, ଭଗବାନ ବିଷ୍ଣୁ ବିଲେଇ ରୂପରେ ନରସିଂହନାଥ ମନ୍ଦିରରେ ଜୁଗିକିରି ଅଛନ୍ ଏବଂ ସେ ଭାବୁଛନ୍ କେବେ ମୂଷିକ ଦୈତ୍ୟ ବାହାରବେ, ସେ ବଧ କରବେ। କିନ୍ତୁ ମହାରାଜ, ଆପଣଙ୍କର ଭାଇ ମୂଷିକ ଦୈତ୍ୟକେ ଆମେ ବଞ୍ଚେଇଛୁ, ସୁରକ୍ଷା ଦେଇଛୁ ମହାରାଜ। ଆଉ ସେଇଥିର୍ ଲାଗି ମହାରାଜ, ମୁଇଁ ଆପଣଙ୍କର ଠାନେ ବିନତି କରବାର ଲାଗି ଚାହୁଁଛେ। ଆମର ଜୀବନ, ଆପଣ ଜାନିଛନ୍ ମହାରାଜ, କାହାରି ଜୀବନ ଲମ୍ବା ସମୟ ନାଇଁ ସେ। ଆମେ ଆଜି ଅଛୁ, କାଲି ନାଇଁ ଥାଉ ମହାରାଜ। କିନ୍ତୁ ଗନ୍ଧମାର୍ଦ୍ଦନ ପାହାଡ଼ ହଜାର ହଜାର ବରଷ ତକ୍ ଥିଲା, ଆଉ ହଜାର ହଜାର ବରଷ ତକ୍ ରହବା। ଆଉ ଆପଣଙ୍କର ଭାଇ ସେନ ସୁରକ୍ଷିତ ଅଛନ୍। ଯଦି ବି ମହାରାଜ କେନ୍ସି ସମୟରେ, କେନ୍ସି କାଳରେ ଗନ୍ଧମାର୍ଦ୍ଦନ ପାହାଡ଼ ଫାଟି ଫେର କେ ବିପଦ ହେବା, କିଏ ବି ଯଦି ଚିନ୍ତା କରବା ଗନ୍ଧମାର୍ଦ୍ଦନ ପାହାଡ଼କେ ଧ୍ୱଂସ କରବାର ଲାଗି, ଯଦି ମହାରାଜ ସେ ଦିନରେ ଆମେ ନାଇଁ ଥିମୁ, ଆପଣଙ୍କର ସେନା ଆଉ ସୈନ୍ୟ ନେଇକି ପାହାଡ଼କେ ସୁରକ୍ଷା କରବେ ମହାରାଜ, ଆପଣଙ୍କର ଭାଇକେ ଆପଣ ସୁରକ୍ଷା କରବେ ମହାରାଜ। ସେ ବିନତି ବି ଦରବାରରେ କରବାର ଲାଗି ମୁଇଁ ଚାହୁଁଛେ ମହାରାଜ। ମହାରାଜ, ମୁଇଁ ବରଗଡ଼ର ଲୋକସଭାର ସାଂସଦ ହିସାବରେ ମୁଇଁ ଆପଣଙ୍କର ଆଶୀର୍ବାଦ ପାଇଛେ। ମତେ ଆପଣଙ୍କର ବିନା ଆଶୀର୍ବାଦରେ ବରଗଡ଼ର ଲୋକସଭାର ସାଂସଦ ହିସାବେ ମୁଇଁ ଜିତି ନାଇଁ ପାରିଥିଲି। ଆପଣଙ୍କର ଆଶୀର୍ବାଦ ଆଉ ବରଗଡ଼ ଅଞ୍ଚଳର ପ୍ରଜାମାନଙ୍କର ଆଶୀର୍ବାଦରେ ମୁଇଁ ବରଗଡ଼ର ଲୋକସଭାର ସାଂସଦ ହିସାବେ ନିର୍ବାଚିତ ହେଇଛେ। ସେଥିର୍ଲାଗି ମୁଇଁ ଆପଣଙ୍କର ପାଖେ ମୁଇଁ କୃତଜ୍ଞତା ଜ୍ଞାପନ କରୁଛେ। ଏବଂ ଆପଣ ଏତେଟା ଆଶୀର୍ବାଦ ଦେଇଛନ୍ ପ୍ରଜାମାନେ ମହାରାଜ, ଯେ ଓଡ଼ିଶାରେ ଯେନ୍ 20ଟା ସିଟ୍‌ରେ, ଲୋକସଭା ସିଟ୍‌ରେ ନିର୍ବାଚନ ହେଲା, 21ଟା ସିଟ୍‌ରେ ଓଡ଼ିଶାର ସବୁଥିରୁ ଅଧିକା ଭୋଟରେ, 2,54,000 ଅଧିକା ଭୋଟ ଦେଇକରି ପ୍ରଜାମାନେ ମତେ ଜିତେଇଛନ୍ ଆପଣଙ୍କର ଆଶୀର୍ବାଦ ଲାଗି। ସେଥିର୍ ଲାଗି ଫେର୍ ଥରେ କୃତଜ୍ଞତା ଜ୍ଞାପନ କରୁଛେ ମହାରାଜ। ଏବଂ ମହାରାଜ, ଆପଣଙ୍କର ଆଶୀର୍ବାଦରେ ଓଡ଼ିଶାରେ ଗୋଟେ ସରକାର ବଦଲିଗଲା ମହାରାଜ। 24 ବରଷ ତକ୍ ଗୁଟେ ସରକାର ଓଡ଼ିଶାରେ ରାଜନୀତି କରୁଥିଲା ମହାରାଜ। ଇଥର ଆପଣ ନିଷ୍ପତ୍ତି ନେଲେ, ଆଶୀର୍ବାଦ ଦେଲେ, ଆଉ ଆପଣଙ୍କର ଆଶୀର୍ବାଦ ପାଇକରି ପ୍ରଥମ ଥର ଲାଗି ମହାରାଜ, ଓଡ଼ିଶାରେ ଗୁଟେ ନୂଆ ସରକାର, ଭାରତୀୟ ଜନତା ପାର୍ଟିର ସରକାର ବସଲା ମହାରାଜ। ଇଟା ଆପଣଙ୍କର ଆଶୀର୍ବାଦ ମହାରାଜ। ମୋହନ ଚରଣ ମାଝୀ, ଜଣେ ଆଦିବାସୀ ନେତାଙ୍କର ନେତୃତ୍ୱରେ ପ୍ରଥମ ଥର ଲାଗି ଭାରତୀୟ ଜନତା ପାର୍ଟିର ସରକାର ବସିଛେ ମହାରାଜ। ଆପଣଙ୍କର ପ୍ରଜାମାନଙ୍କର ଆଶୀର୍ବାଦ ମହାରାଜ। ଏବଂ ଏଇ ମଞ୍ଚରୁ ମହାରାଜ, ମୁଇଁ ମୋହନ ଚରଣ ମାଝୀ, ଓଡ଼ିଶାର ମାନ୍ୟବର ମୁଖ୍ୟମନ୍ତ୍ରୀଙ୍କୁ ଦୁଇଟା କଥା ଲାଗି ଧନ୍ୟବାଦ ଦେବାର୍କେ ଚାହେଁବି। ମହାରାଜ, ଦିନ ଥିଲା, ସମୟ ଥିଲା, ଯେତେବେଳେ ଓଡ଼ିଶାର ଚାଷୀମାନଙ୍କୁ ଗଲା ସରକାର ଯେ ମୁଖ୍ୟମନ୍ତ୍ରୀ ଥିଲେ, ସୋହେଲାକେ ଡାକିଥିଲେ, ବୌଦ୍ଧ ଅଞ୍ଚଳର ଚାଷୀ, ଅଞ୍ଚଳର ଚାଷୀମାନେ ବି ଯାଇଥିଲେ ଏବଂ ସୋହେଲା ସମାବେଶରେ ସେ ସମୟର ମୁଖ୍ୟମନ୍ତ୍ରୀ କହିଲେ ଚାଷୀମାନଙ୍କୁ, ମୋର ସରକାର ଧାନ ବିକାରେ 100 ଟଙ୍କା ଇନପୁଟ ସବସିଡି ତମକୁ ଦେବା। କିନ୍ତୁ ମହାରାଜ, ସେ ସରକାର ଚାଷୀମାନଙ୍କୁ ଠକି ଦେଲା, ଧୋକା ଦେଲା, 100 ଟଙ୍କା ବି ଇନପୁଟ ସବସିଡି ନାଇଁ ଦେଲା। କିନ୍ତୁ ଯେନ୍ ଦିନ ଓଡ଼ିଶାରେ ମୋହନ ଚରଣ ମାଝୀଙ୍କର ନେତୃତ୍ୱରେ ଭାରତୀୟ ଜନତା ପାର୍ଟିର ସରକାର ବନଲା ମହାରାଜ, ଏବଂ ନିର୍ବାଚନ ସମୟରେ ଚାଷୀମାନଙ୍କୁ ଯେନ୍ କଥା ଭାରତୀୟ ଜନତା ପାର୍ଟିର ନେତାମାନେ ଆମେ କହିଥିଲୁ ଯେ ଯଦି ଓଡ଼ିଶାରେ ଭାରତୀୟ ଜନତା ପାର୍ଟିର ସରକାର ହେବା, ଆମର ସରକାର ହେବା, ଯେନ୍ତା ଛତିଶଗଡ଼ରେ ଧାନ 3100 ଟଙ୍କାରେ ଚାଷୀମାନେ ବିକୁଛନ୍, ଓଡ଼ିଶାର ଚାଷୀମାନେ ବି 3100 ଟଙ୍କାରେ ଧାନ ବିକବେ ମହାରାଜ। ଇ କଥା ନିର୍ବାଚନ ପୂର୍ବରୁ ଆମେ କହିଥିଲୁ ମହାରାଜ। ଏବଂ ଧନ୍ୟବାଦ ଦଉଛେ ମୋହନ ଚରଣ ମାଝୀଙ୍କୁ ମହାରାଜ। ମୁଖ୍ୟମନ୍ତ୍ରୀ ହିସାବେ ଶପଥ ପାଠ କଲା ପରେ ପ୍ରଥମ କ୍ୟାବିନେଟ ବୈଠକରେ ସିଲ୍ ମୋହର ପଡ଼ଲେ, 3100 ଟଙ୍କା ଚାଷୀ ଧାନ ବିକବେ। ଆଜକା 3100 ଟଙ୍କା ଓଡ଼ିଶାର ଚାଷୀମାନେ ପାଉଛନ୍, ଚାଷୀମାନେ ବି ଖୁସି ଅଛନ୍ ମହାରାଜ। ଏବଂ ତାର ସାଙ୍ଗେ ସାଙ୍ଗେ ମହାରାଜ, ମା ମାନେ ବହୁତ ସଂଖ୍ୟାରେ ବସିଛନ୍। ମୋହନ ମାଝୀଙ୍କର ସରକାର କହେଲେ ଯେ ମା ମାନେ ଯେନ୍ ମାନେ ତାଙ୍କର ପରିବାର ଚଲାଉଛନ୍, ତାକେ କିହେ ନାଇନ, କେନ୍ ଝିଅଟେ ଅବିବାହିତ ହେଇକରି ଘରେ ଅଛେ, ପରିବାର ଚଲାବାର ଲାଗି ତାର ଉପରେ କଷ୍ଟ ଅଛେ, ଓଜନ ଅଛେ, ସେଥିର୍ ଲାଗି ମୋହନ ମାଝୀଙ୍କର ସରକାର କହେଲେ, ଓଡ଼ିଶାର ରାଜକୋଷରୁ ମା ମାନଙ୍କୁ ଯେନ୍ ମାନେ ପରିବାର ଚଲାଉଛନ୍, ବର୍ଷକ 10,000, 5 ବରଷରେ 50,000 ଟଙ୍କା କେବଳ ସରକାର ଦେବା। ସେ ପଇସା ସୁଝବାର ନାଇଁ ପଡ଼େ, ଋଣ ନାଇଁ, ସେ ଘର ଚଲାବାର ଲାଗି ଦେବା। ଆଉ ଆଜି ମହାରାଜ, 1 କୋଟି 2 ଲକ୍ଷ, ଓଡ଼ିଶାର 1 କୋଟି 2 ଲକ୍ଷ ମା ମାନେ ମୋହନ ମାଝୀଙ୍କର ସରକାର ବର୍ଷକ 10,000 ଟଙ୍କା ଲେଖା ଦଉଛେ ଏବଂ ପାଖାପାଖି 1.5ରୁ 2 ଲକ୍ଷ ମା ମାନଙ୍କର କାଗଜ ପତ୍ର, ତାଙ୍କର ହିସାବ କିତାବରେ ଗଡ଼ବଡ଼ ଅଛେ ବୋଲିକରି ଆଉ 1.5 ଲକ୍ଷ ମା ମାଉସୀ ମାନେ ପାଇବାରୁ ବଞ୍ଚିତ ହୋଇଛନ୍। ଏବଂ ସେଥିର୍ଲାଗି ମୋହନ ମାଝୀଙ୍କର ସରକାର କହି ସାରିଛେ, ଯେତ୍କି ମା ମାନେ, ଭଉଣୀ ମାନେ ଆପ୍ଲାଏ କରିଛନ୍ ସୁଭଦ୍ରା ଯୋଜନାରେ, ସମସ୍ତଙ୍କୁ ସୁଭଦ୍ରା ଯୋଜନାରେ ବର୍ଷକ 10,000, 5 ବରଷରେ 50,000 ଦେବାର ନିଷ୍ପତ୍ତି ନେଇଛନ୍ ମହାରାଜ। ମୁଇଁ ସେଥିର୍ଲାଗି ଆପଣଙ୍କର ଦରବାର ଆଉ ମଞ୍ଚରୁ ଓଡ଼ିଶାର ମାନ୍ୟବର ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କୁ, ଭାରତୀୟ ଜନତା ପାର୍ଟିର ପ୍ରଥମ ସରକାରକେ ଧନ୍ୟବାଦ ଦେବାର ଲାଗି ଚାହୁଁଛେ ମହାରାଜ। ଏବଂ ଆଉ ଗୁଟେ ବଡ଼ କଥା କହିକିରି ମୋର କଥାକେ ସମାପ୍ତ କରବି ମହାରାଜ। ଆପଣ ଜାନିଛନ୍ ମହାରାଜ, 2011 ମସିହାରେ, 2014 ମସିହାରେ ନରେନ୍ଦ୍ର ମୋଦୀ ଦେଶର ପ୍ରଧାନମନ୍ତ୍ରୀ ହିସାବେ ଚୌକିରେ ବସିଲେ। ମହାରାଜ, 2014 ଆଗରୁ ଇ ଦେଶର ଆର୍ଥିକ ଅବସ୍ଥା, ଭାରତବର୍ଷର ସବୁ ପ୍ରକାର ସ୍ଥିତି କେନ୍ତା ଥିଲା ମହାରାଜ, ଆପଣ ଜାନିଛନ୍। ମହାରାଜ, 2014 ଆଗରୁ ଆମେ ଆର୍ଥିକ ବ୍ୟବସ୍ଥାରେ 11 ନମ୍ବରରେ ଥିଲୁ ମହାରାଜ। କିନ୍ତୁ ନରେନ୍ଦ୍ର ମୋଦୀ ମାତ୍ର 11 ବରଷର ଶାସନରେ ଏନ୍ତା ଇ ଦେଶର ନେତୃତ୍ୱ ନେଲେ, ଚଲାଲେ ଯେ 11 ବରଷ ଭିତରେ ବଡ଼ ବଡ଼ ଧନୀ ଦେଶମାନକୁ ଆମେ ପଛେ ପକେଇକିରି ଆଜକେ ଆମେ ଚତୁର୍ଥ ଆର୍ଥିକ ଶକ୍ତି ହିସାବରେ ଇ ଦୁନିଆରେ ଉଭା ହେଇଛୁ ମହାରାଜ। ଏବଂ ନରେନ୍ଦ୍ର ମୋଦୀ ଭାରତବର୍ଷକେ ଆତ୍ମନିର୍ଭରଶୀଳ ଭାରତ ବନାବା, ପରମ ବୈଭବଶାଳୀ ରାଷ୍ଟ୍ର ଇ ଦେଶ ହେବା, ଦୁନିଆର ଗୋଟେ ଶକ୍ତିଶାଳୀ ରାଷ୍ଟ୍ର ନିର୍ମାଣ ହେବା, ଇ ଭାବନାରେ ନରେନ୍ଦ୍ର ମୋଦି କାମ କରୁଛନ୍ ମହାରାଜ। ଏବଂ ସେଇଥିର୍ ଲାଗି ମହାରାଜ, ଆଜ୍ ଦୁନିଆର ଲୋକମାନେ ଆଶ୍ଚର୍ଯ୍ୟ ହଉଛନ୍ ଯେ 11 ବରଷ ଭିତରେ ଭାରତର ଏତେ କେତେ ପରିବର୍ତ୍ତନ ହେଇଗଲା। ବଡ଼ ବଡ଼ ଧନୀ ଦେଶକେ ପଛେ ପକେଇକିରି ଆମେ ଆଗକେ ଯାଉଛୁ। ଆଉ ସେଇଥିର୍ ଲାଗି ମହାରାଜ, ମୁଇଁ ଆପଣଙ୍କର ଦରବାରରେ କହେବାର୍ ଲାଗି ଚାହେଁବି, ନରେନ୍ଦ୍ର ମୋଦିଙ୍କୁ 75 ବରଷ ଜୟନ୍ତୀ ତାଙ୍କର ସାରା ଦୁନିଆରେ ପାଳନ ହଉଛି। ଏବଂ ନରେନ୍ଦ୍ର ମୋଦିଙ୍କର ଜୀବନର ମୂଲ୍ୟ ମହତ୍ୱପୂର୍ଣ୍ଣ ଆଏ। ଯେନ୍ ଲୋକ ସଂକଳ୍ପ ନେଇଛେ, ଯେନ୍ ଲୋକ ରାଷ୍ଟ୍ରକେ ପରମ ବୈଭବଶାଳୀ ରାଷ୍ଟ୍ର ନିର୍ମାଣ କରବା, ଯେନ୍ ଲୋକ ଦୁନିଆର ସବୁଥିରୁ ଶକ୍ତିଶାଳୀ ରାଷ୍ଟ୍ର ହିସାବେ ଆମର ଦେଶକେ ଗଢ଼ବା, ତିଆରି କରବା, ସେନ୍ତା ଭଳିଆ ଗୋଟେ ବ୍ୟକ୍ତି ନରେନ୍ଦ୍ର ମୋଦିଙ୍କର ଜୀବନର ମୂଲ୍ୟ ବହୁତ ଅଧିକା ଆଏ ମହାରାଜ। ଯଦିଓ ମୁଇଁ ଲୋକସଭାର ସାଂସଦ, ଏମପି ଆଏ, ଆମର ଜୀବନର ମୂଲ୍ୟ ହେତେ ବେଶୀ ନାଇଁ ସେ। ଯେନ୍ ବ୍ୟକ୍ତି ଲାଗି ରାଷ୍ଟ୍ର ନିର୍ମାଣ ହଉଛେ, ମୁଇଁ ମହାରାଜ ସେଥିର୍ ଲାଗି ଆପଣଙ୍କର ଦରବାରରେ କହେବାର୍ ଲାଗି ଚାହୁଁଛେ, ମୋର ବୟସ, ମୁଇଁ କେଭେ ମୋର ଜୀବନ ଶେଷ ହେବା ମୁଇଁ ନାଇଁ ଜାନି। ଖାତାରେ କେତେ ମୋର ବୟସ ଲେଖା ହେଇଛେ ମୁଇଁ ନାଇଁ ଜାନି ମହାରାଜ। କିନ୍ତୁ ମହାରାଜ, ମୁଇଁ ଆପଣଙ୍କୁ ପ୍ରାର୍ଥନା କରମି ଇ ଦରବାରରେ, ଯଦି ହୋଇପାରବା ବେଲେ ଆମର ଜୀବନର ମୂଲ୍ୟ, ଯେହେତୁ ଆମର ଜୀବନର ମୂଲ୍ୟ ନରେନ୍ଦ୍ର ମୋଦିଙ୍କ ଜୀବନର ମୂଲ୍ୟ ଇ ଦେଶ ଆଉ ରାଷ୍ଟ୍ର ଲାଗି ସବୁଥିରୁ ମହତ୍ୱପୂର୍ଣ୍ଣ ଆଏ। ଆମର ଜୀବନର ବୟସ ବର୍ଷେ କି 2 ବରଷ ବି ନରେନ୍ଦ୍ର ମୋଦିଙ୍କର ଖାତାରେ ଚଢ଼ି ଯିବାର କଥା ମହାରାଜ। ତାଙ୍କର ଜୀବନ ଲମ୍ବା ସମୟ ଚାଲବାର କଥା, ସୁସ୍ଥ ସବଳ ଜୀବନ ଭଲିଆ ସେ ଆଉ ଟିକେ ଅଧିକା ନେତୃତ୍ୱ ନଉ ମହାରାଜ। ଆଉ ମହାରାଜ, ଶେଷରେ ମତେ ମହାରାଜ ପହଲା ପହଲା ଯେତେବେଲେ ଆସିଲି ମହାରାଜ, ଆପଣଙ୍କର ଯେତେବେଲେ ଦୂତମାନେ ଆଦେଶ ଦେଲେ ମହାରାଜ, ମୁଇଁ ଡରୁଥିଲି। ମୋର ମନ ଭିତରେ ଗୋଟେ ଡର ବି ଥିଲା ମହାରାଜ। ଡର ଏଥିର୍ ଲାଗି ଥିଲା ମହାରାଜ, ମହାରାଜ ମରାସୁରଙ୍କର ଦରବାରକେ ଯିବି, ମତେ ନିମନ୍ତ୍ରଣ କରିଛନ୍, ଡାକିଛନ୍। ମୁଇଁ ଭାବଲି ଯଦି କେନ୍ସି ଭୁଲ ଚୁକ କରିଥିବି ଆଉ ମତେ ଦରବାରରେ ଠିଆ କରେଇଦେବେ ବେଲେ ମହାରାଜ, ଦୁନିଆର ସବୁଥିରୁ ଗୋଟେ ଶକ୍ତିଶାଳୀ ମହାରାଜ, ଯଦି ଭୁଲ ଚୁକ ହୋଇଥିବା, ଯଦି ଦରବାର ସାମନାରେ ଠିଆ କରିକିରି ଅଣ୍ଟା କାଟିଦେବେ ବେଲେ ମୁଇଁ ତ ଫସିଗଲି, ଯିବି କି ନାଇଁ ଯାଏ ବୋଲିକି ମୋର ମନ ଭିତରେ ଗୋଟେ ଡର ଥିଲା ମହାରାଜ। କିନ୍ତୁ ଆପଣ ଯେନ୍ ହିସାବରେ ସ୍ନେହ ଶ୍ରଦ୍ଧା ଦେଇକିରି ଡକାଲେ ମଞ୍ଚକେ ମହାରାଜ, କାହିଁ ବୁଢ଼ାଶଙ୍କର ରାଜ୍ୟରୁ ଆସିକିରି ଆପଣଙ୍କର ସେନା ସୈନ୍ୟ ସମସ୍ତଙ୍କୁ ଆପଣଙ୍କର ପଠାଲେ, ସମସ୍ତଙ୍କୁ କହିଲେ ପ୍ରଦୀପ ପୁରୋହିତ ବରଗଡ଼ ଲୋକସଭା ସାଂସଦକେ ସ୍ୱାଗତ କରିକିରି ମଞ୍ଚକେ ଆନ। ଏବଂ ମହାରାଜ, ଆଉ ଗୋଟେ ସବୁଥିରୁ ବଡ଼ ଘଟଣା ଘଟଲା ରାସ୍ତାରେ, ଯଦି ଆପଣ ଅନୁମତି ଦେବେ ବେଲେ କହିଦେବି ମହାରାଜ। ମୁକ୍ତ କଣ୍ଠରେ ପ୍ରକାଶ କରନ୍ତୁ। ମହାରାଜ, ମୋର ସାଙ୍ଗେ ବୀରେନ୍ଦ୍ର ପ୍ରଧାନ ଆସିଛନ୍, ବସିଛନ୍ ମଞ୍ଚ ସାଇଡରେ ମହାରାଜ, ଆଉ ରାଜେନ୍ଦ୍ର ସେଠ, ଆମେ ଆସୁଥିଲୁ ଚାରି ଜଣ ମହାରାଜ। ଏବଂ ଜଙ୍ଗଲ ରାସ୍ତାରେ ଯେତେବେଳେ ଆସୁଥିଲୁ ମହାରାଜ, ମୁଇଁ ଜାନି ନାଇଁ ପାରିଲି କାଣା ହେଲା। ସମସ୍ତେ ମୋର ସାଙ୍ଗେ ଯେତ୍କି ଲୋକ ଥିଲେ ସମସ୍ତେ ଘବରାଲେ। ଆମର ଯେ ଯାନରେ ଆମେ ଆସୁଥିଲୁ, ସେ ଯାନ ହଠାତ୍ ଅଚଳ ହେଇଗଲା ମହାରାଜ। ଆର୍ ହଠାତ୍ ଅଚଳ ହେଇକରି ଚାରିଆଡୁ ନିଆଁ ବର୍ଷଣ ଆରମ୍ଭ ହେଲା ସାରା ଯାନ ଉପରେ। ଆମେ ତ ଭାବି ଦେଇଥିଲୁ, ମୁଇଁ ତ ଭାବି ଦେଇଥିଲି ବୋଧେ ଏଇଟା ଶେଷ ସମୟ ଆସିଗଲା ଆମର ଲାଗି। ଚିନ୍ତା କଲା ଭିତରେ ମନ ଭିତରେ ଫେର ଧୈର୍ଯ୍ୟ ଧରିଲି ମହାରାଜ। ମୁଇଁ କହିଲି, ମହାରାଜ ମରାସୁର ଯେହେତୁ ନିମନ୍ତ୍ରଣ କରିଛନ୍, ଆଦେଶ ଦେଇଛନ୍, ମହାରାଜ ମରାସୁରଙ୍କର ଦରବାରକେ ମୁଇଁ ଯାଉଛେ, ସେ ଆମର ସୁରକ୍ଷା ଲାଗି କିଛି ତ ବ୍ୟବସ୍ଥା କରିଥିବେ। ସେତ୍କି ବେଲକେ ମହାରାଜ ଡର ଲାଗୁଥିଲା, ଭୟ ଲାଗୁଥିଲା, ନିଆଁ ବର୍ଷଣ ହଉଛେ ଆମର ଯାନ ଉପରେ। ଆଉ ସେତ୍କି ବେଲକେ ମହାରାଜ ଆପଣଙ୍କୁ ମୁଇଁ ସ୍ମରଣ କଲି, କହିଲି, ମହାରାଜ ମରାସୁରଙ୍କର ଜୟ ହଉ। ଆଉ ଆଶ୍ଚର୍ଯ୍ୟ ହେଇଗଲି ମହାରାଜ, ଆପଣଙ୍କର ଗୁଇନ୍ଦା ମାନେ ଘେରି ଘେରି ରହିଗଲେ, ନିଆଁକେ ଲିଭେଇକିରି ଫିର ଆମକୁ ଧରିକିରି ଆଣିଲେ ମହାରାଜ। ମୁଇଁ ଆପଣଙ୍କର ପାଖେ ସେଥିର୍ଲାଗି କୃତଜ୍ଞତା ଜ୍ଞାପନ କରୁଛେ, ଧନ୍ୟବାଦ ଜଣାଉଛେ ମହାରାଜ। ଆପଣ ସେ ହିସାବରେ ନିମନ୍ତ୍ରଣ କରିଥିବାର କାରଣରୁ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ ମହାରାଜ, ବହୁତ ବହୁତ ଧନ୍ୟବାଦ। ଆଜି ଯେ କି ଗନ୍ଧମାର୍ଦ୍ଦନ ପର୍ବତ ସୁରକ୍ଷା କରିବାର ମୂଳଦୁଆ, ଆଜି ଏହି ମହାନ ବ୍ୟକ୍ତି ପ୍ରଦୀପ ପୁରୋହିତ ଶିଶୁ ଠାରୁ ବୃଦ୍ଧ ବୟସ୍କ ପର୍ଯ୍ୟନ୍ତ କୁନା ପୁରୋହିତ କହିଲେ ସମସ୍ତେ ଜାଣନ୍ତି। ସମସ୍ତେ ପ୍ରାୟ ଡାକନ୍ତି ଦାଦା। କାହିଁକି କାହାକୁ ସେ ଅନାଦର କେବେ କରନ୍ତି ନାହିଁ। ଆପଣମାନେ ଜାଣିଥିବେ କେବଳ ରାଜନେତା, କିନ୍ତୁ ସେ ଜଣେ ଅଭିନେତା ମଧ୍ୟ। ତା ସହିତ ସୁନ୍ଦର ଗୀତ ମଧ୍ୟ ଗାଆନ୍ତି। ସେ ଗୀତ ନ ଶୁଣିବା ଯାଏ ମୁଁ ତ ଏଠାରୁ ବିଦାୟ ଦେଇପାରିବି ନାହିଁ। କାହିଁକି? ଚୋର ମୁହଁରେ ସଦାବେଳେ ନିଃସୃତ ହୁଏ ଅମୃତମୟ ବାଣୀ। ସେଇ ଗୀତଟିକୁ ଟିକେ ମୋର ଏଇ ଜମ୍ବୁନଗରୀର ଆବାଳ ବୃଦ୍ଧ ବନିତା ସମସ୍ତଙ୍କୁ ଟିକେ କିଞ୍ଚିତ ଶୁଣାଇ ଦିଅନ୍ତୁ। ମହାରାଜଙ୍କର ଆଦେଶ ଶିରୋଧାର୍ଯ୍ୟ ଏ। ମହାରାଜ ଯେତେବେଳେ ଦରବାରରେ ସେ ଗନ୍ଧମାର୍ଦ୍ଦନ ଯେନ୍ 80 ଦଶକରେ ଆମେ ଚଲଉଥିଲୁ, ଗାଁ ଗାଁ ବୁଲିକିରି ଗୀତ ମାନେ ଲେଖିଥିଲେ, ଅନେକ ସାହିତ୍ୟିକ ଆମେ ଗାଉଥିଲୁ। କଣ୍ଠ ନାଇଁ ଗୀତ, ଖାଲି ଲୋକମାନଙ୍କୁ ଜମାବାର ଲାଗି ଗୋଟେ ଜାଗାରେ ଖଜୁରୀ ପିଟିକିରି ଗୀତ ଗାଉଥିଲୁ, 50 ଲୋକ ଆସିଲେ ମିଟିଂ କରୁଥିଲୁ। ତ ଆଜ୍ଞାଙ୍କର ଆଦେଶ ଅବମାନନା ମୁଇଁ ନାଇଁ କରେ। ମଞ୍ଚରେ ଦରବାରରେ ଆଜ୍ଞାଙ୍କର ଆଦେଶରେ ସେ ଗନ୍ଧମାର୍ଦ୍ଦନ 80 ଦଶକ ଆନ୍ଦୋଳନର ଗୋଟେ ଗୀତ ମଞ୍ଚରେ ମହାରାଜ ମୁଇଁ ଗାଇ ଦଉଛି। ସୁରେଶ ଗାଇଦେବ, ମୋର ମହାପ୍ରଭୁ। ମୋର ମହାପ୍ରଭୁ ଡଙ୍ଗର ବୁଢ଼ା। ଗନ୍ଧମାର୍ଦ୍ଦନ ପାହାଡ଼କେ ଡଙ୍ଗର ବୁଢ଼ା ବର୍ଣ୍ଣନା କରାହେଇଛି। ମୋର ମହାପୁରୁ ଡଙ୍ଗର ବୁଢ଼ା ହସୁଛେ ମୁଲୁ ମୁଲ, ତାର ପାଦର ତଲୁ ପେନ୍ ବହେ ଖୁଲୁ ଖୁଲ, ତାର ପାଦର ତଲୁ ପେନ୍ ବହେ ଖୁଲୁ ଖୁଲ, ମୋର ସୋନା ତାର ପାଦର ତଲୁ ପେନ୍ ବହେ ଖୁଲୁ। ମୋର ମହାପୁରୁ ଡଙ୍ଗର ବୁଢ଼ା। ଗନ୍ଧମାର୍ଦ୍ଦନ ବୋଲିକରି ତାର ଆଏଜେ ଅଛେ ନା, ଗୋପତ ଗଙ୍ଗା ବହି ଯାଉଛନ୍ ଦୁନିଆ ଯାକର। ସବୁବେଲେ ବହେସି ଶୀତଲ ପବନ, ସବୁବେଲେ ବହେସି ଶୀତଲ ପବନ, ବହେସି ସୁର ସୁର। ତାର ପାଦର ତଲୁ ପେନ୍ ବହେ ଖୁଲ, ତାର ପାଦର ତଲୁ ପେନ୍ ବହେ ଖୁଲ ଖୁଲ, ମୋର ସଙ୍ଗା ତାର ପାଦର ତଲୁ ପେନ୍ ବହେ ଖୁଲ। ମୋର ମହାପୁରୁ ଡଙ୍ଗର ବୁଢ଼ା। ମୋର ମହାପୁରୁ ଡଙ୍ଗର ବୁଢ଼ା ହସୁଛେ ମୁଲୁ ମୁଲ, ତାର ପାଦର ତଲୁ ପେନ୍ ବହେ ଖୁଲ ଖୁଲ, ତାର ପାଦର ତଲୁ ପେନ୍ ବହେ ଖୁଲ ଖୁଲ, ମୋର ସଙ୍ଗା ତାର ପାଦର ତଲୁ ପେନ୍ ବହେ ଖୁଲ ଖୁଲ। ଗଛ ଲତା ଉଷୋ କଷା ଚେରେ ଚିରି ଗୁଞ୍ଜେତେ, ବାଘ ଭାଲୁ କୋଟରା ସମ ଖରା ଖରା। ଛତିଗଡ଼ଟି ପାହାଡ଼ ସାରା, ଛତିଗଡ଼ଟି ପାହାଡ଼ ସାରା, ଲଗେଇଛେ କେତେ ଫୁଲ, ତାର ପାଦର ତଲୁ ପେନ୍ ବହେ ଖୁଲ, ତାର ପାଦର ତଲୁ ପେନ୍ ବହେ ଖୁଲ ଖୁଲ, ମୋର ସଙ୍ଗା ତାର ପାଦର ତଲୁ ପେନ୍ ବହେ ଖୁଲ। ମୋର ମହାପୁରୁ ଡଙ୍ଗର ବୁଢ଼ା, ମୋର ମହାପୁରୁ ଡଙ୍ଗର ବୁଢ଼ା, ହସୁଛେ ମୁଲୁ ମୁଲ, ତାର ପାଦର ତଲୁ ପେନ୍ ବହେ ଖୁଲ ଖୁଲ। ଆରେ ବାବା। ଅଶେଷ ଅଶେଷ ଧନ୍ୟବାଦ। ଏଇ ଜମ୍ବୁନଗରୀର ଆବାଳ ବୃଦ୍ଧ ବନିତାଙ୍କ ତରଫରୁ ମଧ୍ୟ ଆପଣଙ୍କୁ ଅଶେଷ ଅଶେଷ ଧନ୍ୟବାଦ। ମହାମନ୍ତ୍ରୀ, ମୁଁ ନିମନ୍ତ୍ରଣ କରୁଛି ଏଇ ସ୍ୱସ୍ତି କ୍ଲବର ସଭାପତି, ସମ୍ପାଦକ, ଯେତିକି ବ୍ୟକ୍ତି ତଳେ ଅଛନ୍ତି, ସମସ୍ତେ ଟିକେ ଆସିବେ। ବର୍ତ୍ତମାନ ଜମ୍ବୁଦ୍ୱୀପର ସ୍ୱସ୍ତି କ୍ଲବର ସଭାପତି, ଉପସଭାପତି, ସମ୍ପାଦକ, ସହ ସମ୍ପାଦକ ଉପସ୍ଥିତ ହୁଅନ୍ତୁ ରାଜ ଦରବାରରେ। ଆଜି ଆମର ଏଇ ସ୍ୱସ୍ତି କ୍ଲବର ନିମନ୍ତ୍ରଣ ତଥା ମୋର ଆଶୀର୍ବାଦ ନିମନ୍ତ୍ରଣ।